መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም መተቅብለትና ከፎ ህሌኩም። ለእግል ዮም ድሉይ ለህለ አክባር እግል ልትቀደም ቱ። ናይ ዮም አክባር ለቀድም እግልኩም አሚነ ሀይሌ። ከሰልፍ ክሉ አርእስ አክባር። 24 ማዮ ልኡከተ ተአሰናይ ለተላለ ህላ። እሕትፋል ዒድ ሕርየት እት ሆላንዳ፣ ቤልጅዩም ወጀርመን ገብአ። ዲብ አፍዐበት ለልትሐመድ ክዳማት ዓፍየት ልትጋየስ ህላ። ብሪጣንያ እት መትለማመድ ዐስከርየት ኔቶ ትሻርክ። ዲብ ናይጄርያ ቃእድ ቦኮ ሐራም ቀተላ። እት ሕርያን ረአሰት ሶርያ፣ ርኢስ በሻር አልአሳድ ክምሰል ተዐወተ ሻርሐ። ምን አርእስ ለአክባር እት ተፋሲል ለአክባር። ርኢስ ጅምሁርየት አልጀርያ ዐብደልመጂድ ቴቡን፣ ርኢስ ኮትዲቭዋር አላሳን ዋተራ፣ ርኢስ ጅምሁርየት ማውሪታንያ መሐመድ ወልድ አልሼክ አልቀዝዋኒ፣ ርኢስ ጅምሁርየት ፖላንዳ አንድፊ ዱዳ፣ ክምሰልሁመ ናይብ አሚን ዓም ሙነዘመት ምጅልስ ቅራን ወሙዲር ተንፊዚ መአሰሰት እዳረት ቅወት በሸር ናይለ ሙነዘመት መይሙና መሐድ ሸሪፍ ወሙዲር ሙነዘመት ናብራ ወሐርስ ሙነዘመት ምጅልስ ቅራን ኩ ደንጉዩ፣ እብ መናሰበት ዝክረት 30 ሰነት ዒድ ሕርየት እት ሸዐብ ወሕኩመት ኤሪትርያ ልኡኮታት ነድአው። እብ ስሜቶም ክምሰልሁመ፣ እብ ስሜት ሕኩማቶም፣ ገባይሎም ወሙነዘማቶም እተ ነድአው ልኡኮታት፣ ለሜርሐት እታ ካብረት አምዕል ሕርየትኩም አሰናይኩም ንብለኩም ቤለው። ርኢስ ጅምሁርየት አልጄርያ ዐብደልመጂድ ቴቡን እብ ተውሳክ፣ እት ፍንጌ ዐዱ ወኤሪትርየ ለህሌት ዐላቀት ትርድት ፋርሕ ክምሰልቱ ዲብ ሸሬሕ፣ ለህሌት ዐላቀት ሸራከት እግል አደቀቦት ወምስንዮት ክልኢቱ ለገባይል እግል ትዚድ ለህሌት ንየት አከደ። ርኢስ ኮትዲቭዋር አላሳን ዋተረ ህዬ፣ እት ፍንጌ ዐዱ ወኤሪትርየ ለህሌት ዐላቀት መስንዮት ወመትዓውን እግል ክልኢቱ ገባይል እበ ተአሰክብ ገበይ እግል ትተረድ ክምሰል ከድም አከደ። እብ ደሚር ሽራከት ዐማር ኤሪትርያ እግል ልትአከድ እተ ለወድው ሄራር ዐውቴ ወሰርገል እተምነ እኩም ለቤለ ርኢስ ፖላንዳ አንድሬ ዱዳ እብ ተረቱ፣ እት ወቅት ቅሩብ እት ፍንጌ ዐዱ ወኤሪትርያ ገብእ ለዐለ ህድግ እግል ለሐሶሴ ንየቱ ሸርሐ። ዝክረት 30 ሰነት ዒድ ሕርየት ዲማ እግል ኩሉ ድልያም እት ሐንተ ለትብል ስቅራት እት ሆላንዳ፣ ቤልጅም ወጀርመን እብ ሕድድት መሻረከት ሕዱር ወእብ መቃብል እት ዮም 23 ማዩ እብ ናያረት ተዐየዳ። ተፋሲሉ ምን መሐመድ እድሪስ መሐመድ። ዝክረት 30 ሰነት ዒድ ሕርየት ዲማ እግል ኩሉ ዱልያም ዲብ ሐንቴ ለትብል ስቅራት ዲብ ሆላንዳ፣ ቤልጂም ወጀርመን እብ ሕድድት መሻረከት ሕዱር ወእብ ቃብል እት ዮም 23 ማዮ እብ ነያረት ተዐየደት። ዲብ ሆላንዳ ዲብ ስስ መዳይን በህለት አምስተርዳም፣ ሮተርዳም፣ ኡትሬክ፣ ሃርሌም፣ አሜሪስፎርቲ ወካምፔን ለነብሮ ኤሪትርይን ለነዘመው መዕነት ሕርየት ለሸርሕ እትፋላት ልእከት አሰናይ እግል ሸዐብ ወሕኩመት ወቅዋት ድፋዕ ኤሪትርያ ዲብ ሸርሖ መዳሊቶም እግል ዝያደት መዳፍዐት አከደው። ሰፊር ደውለት ኤሪትርያ ዲብ እትሓድ አውሮጳ ሰፊር ነጋሲ ካሳ ዲበ ሓለፈየ ልእከት፣ ናይ ዮም ዓመት እሕትፋል ዒድ ሕርየት እግል አስባብ መፍሁም ምነ ናይ በዲር እብ ፍንቲ ለትቤ አግቡይ ልትዓየድ ምንመ ሀላ፣ እት ለትፈናተ ድዋራት ለነብሮ መዋጥኒን ለትቀረረ ሽሩጣት እንደ ሐሸመው ለነዘመው እሕትፋላት ተርጀመት ናይለ ዒለት ለወዴሕ ክምሰልቱ እት ለሐብር ሐምዴሁ ቀደመ። ረኢስ ልጅነት ዓያድ አሰይድ ምክኤል ተስፈማርያም ወናይ ዶሉ መስኡል ሽኡን ጃልየት ወቁንሱልየት አሰይድ ኢሳቅ ምናሴ ተረቶም፣ አህምየት ውሕደት እትላ መርሐለት ሐዳስ እት ሸሬሕ፣ ወጠንያይ በርናምጅ ዋጅብ እግል ልሰርገል፣ ተጀመዓት ሸዕቢ ወራታቱ እግል ለአዳቅብ ክምሰል ወጅቡ ሐበረ። እት ብራስለስ ቤልጂምመ እበ ገብአ ሕድ ለሸቢሕ እሕትፋል፣ ሰፊር ነጋሲ ካሳ እብ መጆብ ዲበ ሐልፈየ 30 ሰነት ለሳደፌነ ጻብኢት ወመታክል፣ እብ ጅህድ ሸዐብ፣ ሕኩመት ወቅዋት ድፋዕ እት ለትፈናተ መጃላት ስርጉል ለሀላ በራምጅ ዐማር፣ ክምሰለ ሰተትናሁ ምንመ ኢገብእ፣ ዐውቴታት ዐባዪ ክምሰል ሰጀላ ዲብ ወዴሕ፣ እግል ነያረት ናይ እለ ካብረት አምዕል ዶር ለአግደው ጀሃት ሐመዳ። እብ ደረጀት ጀርመን ህዬ፣ ምዋጥኒን ወዐዙመት ለገብአት እግሎም ውላድ ካርጅ ፈጅ ኤረትርያ እተ ሻረከው እተ ዝክረት 30 ሰነት ዒድ ሕርየት ኤረትርያ፣ እት ዮም 22 ማዮ እብ ለትፈናተ ጽባጥ ተዐየደት። እተ መናሰበት መስኡል ሽኡን ተንፊዚ ሰፋረት ደውለት ኤሪትርያ ዲብ ጀርመን አሰይድ ዮሐንስ ወልዱ ወስክርቴር ወጠንያይት ልጅነት ኤሪትርይን ዲብ ጀርመን አሰይድ ሙናሰ ፍስሃዬ፣ እግል ሕሽመት ወመዓነት እሕትፋል ዒድ ሕርየት እብ ዓመት፣ ተርጀመት ፍንቲት ናይ ዝክረ 30 ሰነት ህዬ እብ ፍንቱይ፣ ክምሰልሁመ እብ ክሱስ መሃም መርሐለት ዶር ወመዳፍዐት ወመሻረከት ምዋጥኒን ከሊማት አስመዐው። እብ ቃብል እግል ስስ ሳዐት ለገብአ እሕትፋል በራምጅ ፈን ወዓዳት፣ ዕፌ ስወር፣ ሄራር 30 ሰነት፣ በራምጅ አጀኒት፣ ለአይክ አሰናይ ወብዕድ ለሸምል ክምሰል ዐላ ምነ አካን ለበጽሐተነ ሐብሬ ተፍህም። እብ ተውሳክ እሕትፋል ዝክረ 30 ሰነት ዲብ ጀርመን፣ ሄራር ሕርየት እብ እገር፣ ሄራር እብ መንዴራት ኤሪትርያ ለሰርጋ መካይን፣ ሰቂል መንዴራት ኤሪትርያ ዲብ ቤትከ ወመአሰሳትከ፣ ክምሰልሁመ ብዕድ ወራታት ለሸምል ዐላ። እሊ ክእነ ዲብ ሀላ፣ ዲብ ጀምሁርየት ግብለት ሱዳን፣ እት መዳይን ዋው፣ አዊል፣ ፋሉጅ፣ ኑሜሌ፣ ቶሪት፣ ሮምቤክ፣ ካጆክ፣ የይ፣ ቤንትዩ ወመላካል ለነብሮ ኤሪትርይን፣ ዝክረ 30 ሰነት ዒድ ሕርየት ኤሪትርያ እብ ነያረት ወለውቀት ክምሰል ዐየደዉ፣ ምነ አካን ለበጽሐተነ ሐብሬ ተአፍህም። ሐብሬ ምን ውዛረት ዓፍየት። ዮም 25 ማዮ እት መራክዝ ክልኩል ቅብለት በሐር ቀያሕ፣ ግብለት ወጋሽ ባርከ እበ ገብአ ናይ መዕመል መርመራታት 12 መዋጥን እብ ኮሮና ቫይረስ ክምሰል ጸበጠው ተአከደ። ህቶም ህዬ፣ ሰቡዕ እት አስመረ አቅሊም ምግብ፣ ሰለስ እት ሽዕብ አቅሊም ቅብለት በሐር ቀያሕ፣ ኦሮት አዲባረ አቅሊም ጋሽ ባርከ፣ ዎሮት ህዬ እት መንደፈረ አቅሊም ግብለት ክልኩላም ለዐለው ቶም። እሊ ክእነ እት ሀለ፣ እት ስብዳልየት አቅሊም ግብለት መርዐት ገብእ እግሉ ለዐለት ኦሮ መዋጥን እንደ ሐያ ዐዱ ትሳርሐ። እብ አሳስ እሊ፣ ዓም ዕልብ ናይለ እብ ኮሮና ቫይረስ ለትጸበጠው መዋጥኒን እስክ እለ ዮመቴ 4022 ባጽሕ ህለ። 3812 ምን እሎም እንደ ሐየው ለሳርሐው፣ 14 ለትወፈው፣ 176 ህዬ እስክ እለ እት ስብዳልያት ልትዓለጆ ለልትረከቦ ቶም። ውዛረት ዓፍየት፣ 28 ማዮ ሰነት 2021። እብ ሰበት ተድቢር ወሰልፈት ዲብ ወጀዶት አብካት ሽቅል ወአጥፍሖት መናበረት መዋጥኒን ዶር ክምሰል ቀደመት ተሐበረ። ዓሻ ዑስማን እግል ለገንሕ ተቅሪር ቃርአቱ ህሌት። በራምጅ ተድቢር ወሰልፈት ዲብ ሐልፈየ 25 ሰነት፣ 746 ባንካት ደገጊት ዲብ ለትፈናተ ድዋራት ዐድነ እንደ አሰሳ፣ እግል ሐድ 934 አልፍ ዘባይን 3.4 ቢልዮን ናቅፋ ክምሰል ለፋ፣ ናይ ዶሉ መመቅርሓይ ሽቅለ መአሰሰት አሰይድ ታፍላ አስመሮም ምስል ኤሪና ዲበ ወደየ መቃበለት ሸርሐ። ሀደፍ ናይ እለ ዲብ ወርሕ ጁላይ ሰነት 1996 እብ 1.3 ሚልዮን ናቅፋ ወ25 ባንከት ደገጊት ሽቅላ ለአንበተት መአሰሰት፣ እት ብሩር ሽብህ መዳይን ወመዳይን ለነብሮ እብ ለትፈናተ አስባብ ምን ባንካት ረስሚ በክት ሰልፈት ለኢረክበው ጀሃት በክት ሰልፈት እንዴ ፈትሐት፣ አሰሶት ወአፊሖት መአሰሳት ተጃረት ነኣይሽ እንዴ አትናየተት መአሰሳት ብሕታ እግል ልጠወር ሰዲ፣ እብለ ገበይ እለ ህዬ እተይ መዋጥኒን እንዴ ዐባ መናበረቶም እግል ትስኔ ከዲም ክምሰል ከምክም አሰይድ ታፍላ ሸርሐ። መትመዳዳ መአሰሰት እበ ከስስ ህዬ ስስ እብ ደረጀት አቃሊም፣ 22 እብ ደረጀት አፍርዓት ወ85 እብ ደረጀት መካትብ ክምሰልቱ እንዴ ሐበራ፣ 50 ምእታይት ምን ሸቃላሀ አንሳት ክምሰልተን አፍሀማ። ብዝሒ ዘባይንለ መአሰሰት ዝያድ 67 አልፍ ባጽሕ ክም ሀላ፣ 53 ምእታይት ምኖም ህዬ አንሳት ክምሰልተን እንዴ ሐበራ አሰይድ ታፍላ፣ ላትትሀየብ ሰልፈት ናይ መጃሜዕ፣ ናይ አፍራድ ወናይ ሸቃላ ክምሰልተ እንዴ ሐበራ፣ ቅያስላ ትሳማሕ ሰልፈት እብ ጅንስ ጅንሳ ምን 6000 አስክ 150000 ክምሰል ትባጽሕ ሸርሐ። ዘባይን ዕዳዮም እግል ልፍደው ለልትሀየቦም ወቅት፣ ሰልፈት ሕድት ናይ ሐርስ ከረም ሰነት፣ ሰልፈት ሕድት ዲብ ተሻሸት ወሸቃል ሕኩመት ህዬ፣ ሐቴ አው ክልኤ ሰነት ክምሰልቱ እንዴ አብርሃ፣ ዘባይን እብ አሳስ እትፋቅየቶም ዕዳዮም ዲብ ወክዱ ሐቆ ፈደው፣ ብዝሔላ ዳፍዕዋ ርቤሕ ዲብ ሰር ክምሰል ትትከሬመ አፍሀማ። አሰይድ ታፍላ ዲብ ደንጎባ፣ እብ ቴክኖሎጂ ላተለ አግቡይ ሽቁል ሳፊ ወሻፍግ እግል ለአንብት ምስዳራት ልትነሰእ ክምሰል ሀለ እንዴ ሐበራ፣ አዳቀቦት ንዛም ሐብሬ እሕሳእያት እግል ሸቃላ ላተስሕብ አርድየት ክምሰል ተህሌ ወዲ፣ ተእሂል ዲብ ነዝም መቅደረት ሸቃለ ጠውሮት ወናይ ተውሲቅ አሽቃል አትመሞት ምን አግደ በራምጃት ለመጽእ ወክድ ክምሰልቶም አፍሀማ። እት ምዴርየት አፍዐበት እት ክዳማት እጅትማዕየት እብ ዓመት እት መጃል ዓፍየት ህዬ ፍንቱይ ሄራር ዐቢ ክምሰል ሰጀለ ስካን ሸርሐው። እተ ሐልፈያ 30 ሰነት ሕርየት ብዝሓት መአሰሳት ዓፍየት እስክ እት ድዋራት ረይም ክምሰል ባና ለሸርሐው ኤሪነ ለሰአቶም ስካን፣ ምን ቅሩብ ለትወጀደ ክዳማት ዓፍየት ለረክቦ እተ ደረጀት ክምሰል ባጽሐው ሐበረው። መስኡል መአሰሳት ዓፍየት እት ምዴርየት አፍዐበት ነርስ አስረት አሚነ እብ ተረቱ፣ ለእግሉ ቀድሞ ህለው ክዳማት ዓፍየት እብ ንዕየቱ ወደረጀቱ ምን ወክድ እት ወክድ እት ዋስዕ መጽእ ክምሰል ሀላ ዲብ ለሐብር፣ እት እስብዳልየት አፍዐበት ልሸቀቡ ለህላ ክዳማት ሕክምና አንያብ ወዕንታት፣ ክምሰልሁመ ራጂ ወኮምፕዩተር እተ ሳድፍ ለዐለ መጋድዕ ሕሉል አሳሲ ክምሰል ዋዳ ወደሐ። እተ ሐልፈያ ሰኖታት ሕርየት ፍድይት አጀኒት 97 ምን ምእት፣ ብዝሒ ናይላ እት መአሰሳት ዓፍየት ለለአትቀባብለ ዐመሲ 90 ምን ምእት፣ እት መርከዝ ዓፍየት ለትፈረጀ ህዬ 70 ምን ምእት ክምሰል ባጽሐ ወሳይቅ እስብዳልየት አፍዐበት ለሐብር። እት 17 እዳረት ደዋይሕ ምዴርየት እምነ ሓይሊ መዕያ ለአሰሰ ነዳፈት ድዋር እግል አደቀቦት ለልዐዴ ሕማማት እግል ልትከራዕ ተውዕያት ዋስዕ ትሰርገለ። መስኡል መርከዝ ዓፍየት ምዴርየት እምነ ሓይሊ ነርስ በርሀ ኪዳነ እተ ሀበየ ሐብሬ፣ ፈዛዐት ሙጅተማዕ እተ ለልዐዴ ሕማማት እብ ዓመት እት ራቀቦት እብ ዐደም ነዳፈት ድዋር ለልትከለቅ ህዬ እብ ፍንቱይ ምን ዜደ ለትሰተተ ስታት እብ ተስትህል ክምሰል ሰርገለ ሐበረ። እት ፈርዕ ውዛረት ዓፍየት አቅሊም ግብለት ምኤምራይ ዓፍየት ሸዐብ ሻብ ኪዳነ አስፍሃ እብ ተረቱ፣ እት ዳፍዖት ነዳፈት ድዋር ፈዛዐት ዛይደት ክምሰል ለአትሐዜ አፍሀመ። መማቅርሓይ ሽቅል ምዴርየት እምነ ሓይሊ አሰይደ ትርሓስ ፈቃዱ፣ ለብጽሐት ህሌት ደረጀት እግል ትትሐፈዝ መስኡሊን እዳራት ደዋይሕ እማቅረሕ እግል ልክደሞ አትፋቀደት። መክተብ ሐርስ እት ምዴርየት ሰነይ እት መናበረት ድህር ለልትረከብ ዓይላት እብ እቅትሳድ አርወሐተን እግል ልቅደረ እበ ለልብል ህደፍ ዝያድ 21 አልፍ ጨወጪት ዋዝዐ። መስኡል ውሕደት ርዝቅ ንዋይ እተ ምዴርየት አሰይድ ኤልያስ ምናሴ እግል ኤሪና እተ ሀበየ ሐብሬ፣ እብ በርናምጅ 1222 ዓይላት መትነፈዐት ክምሰል ገአያ ዲብ ሸሬሕ፣ ዓፍየት ጨወጪት እግል ትትሐፈዝመ ቀድየት ወጀዶት አድውየት ወፍድይት ልሸቀሉ ክምሰል ሀለ ወደሐ። መትነፈዐት ለገብአው ስካን እብ ተረቶም እግል እሊ ናይ ወርሕ ዕምር ለቡ ጨወጪት ለለአትሐዜ መርዒት እት ወዱ፣ እተ ተትሐዘ ደረጀት እንደ አብጽሐው መናበረቶም እግል ለአስኑ ከድሞ ክምሰል ህለው አከደው። ሓይሳም ሙተቅብለትና አክባር ቀበት ዐድ ዲብል እንደ አትማምና፣ አዘ ለዲቡ ነትዐዴ አክባር ካርጅ ቱ። ምን አክባር ካርጅ ብሪጣንያ፣ አንፋር ድወል ሕልፍ ቅብለት አትላንቲክ ኔቶ እት ምግባይ በሐር እተ ወድያሁ ህለያ መትለማማድ ዐስከርየት ለትሻርክ ጣይረት ለትረፍዕ ባክረት ሐርብ ናደአት። ለእት ምግባይ በሐር ገብእ ለሀለ መትለማማድ ክፋል ናይላ እግል ሰማን ወሬሕ ለለአተላለው እግል በሐር ግብለት ቻይና ለሸምል ክምሰልቱ ልትሸረሕ። ምን ሐርስ እሊ ህዬ ለተሐርካት ዐስከርየት እስክ ቻይና ለአመመት ልእከት እግል ተሀለ እግሉ ክምሰል ቀድር መሐልሊን ስያሰት ሸርሐው። መትአታታይ ድወል ምውዳቅ ጸሓይ እተ ማያይ ክፋል እብ ደቅብ ተዓርድ ለጸንሐት መትትቃወም ለጸንሐት ቻይና፣ እግል እሊ መትለማማድ ሐዲስ እብ መትሐሳር ትታብዑ ክምሰል ህሌት ትሸሬሕ። እብ መሳልሕ ጂኦሲያሰት ምስል ቻይና እት ፍንጌር ለህሌት አምሪከ፣ እት በሐር ግብለት ቻይና እብ ትሉሉይ ተሐርካት ባክራት ትወዴ ክምሰል ጸንሐት ልትአመር። ቅዋት አምን ናይጄርያ ቃእድ ሐሽም ሙሰለሕ ቦኮ ሐራም ክምሰል ትቀተላ ሸርሐው። አቡበከር ሻካው እተ ሐልፋ አምዒላት ቅሩብ እት ቅብለታይ ምውዳቅ ጸሓይ ቻይና በለት ናይጄርያ እተ ልትረከብ ድባዕ እት ከርዶን ሐቆለ እተ አርወሐቱ ክምሰል ቀትላ ሰብ መዝ ናይጄርያ ሐበረው። ምናተ መትቀታል ናይ እሊ ቃእድ ለለአክድ እብ ጀህት ቦኮ ሐራም እስክ እለ ለተሄበት ሐብሬ አለቡ። መትቀታል ናይ እሊ ቃእድ እት ሄራር ዐስከርየት ቦኮ ሐራም ተእሲር እግል ሊዴ ቱ ክምሰል ቀድር ሙተቅብለት ናይለ ድዋር ሸርሐው። ሐሽም ሙሰለሕ ቦኮ ሐራም ምን ሰነት 2009 እት ናይጄርያ ወድወል ግዋሬ እበ ለአጅረዩ እክትጣፍ ዝያድ 30,000 ነፈር ልትቀተሎ እት ህለው፣ ዝያድ 3 ሚልዮን ህዬ ክምሰል ሸዕተረው ተቃሪር ለአፍህም። እብ ሰበብ እሊ መዋዲት ቴለል መስኩበት ናይለ ድዋር እት ለደህረት ደረጀት ክምሰል ከራ ልትሐበር። ሱርያ እተ ገብአ ሕርያን ረአሰት ርኢስ ባሸር አልአሳድ እብ ክርን ውቅል እግል ራብዓይት ኢነቱ ክምሰል ተዐወተ መፈወድየት ሕርያን ናይለ ዐድ አትአመረት። እተ ሕኩመት ሱርያ ለትራቅቡ ድዋራት ክምሰልሁመ ሰፈራት ወመራክዝ ዲፕሎማሲ ሱርያ ለገብአ ሕርያን፣ ርኢስ ባሸር አልአሳድ 95.1 ምን ምእት ክርን እንደ ረክበ ክምሰል ተዐወተ ትሸርሐ። ድድ ሕኩመት ሱርያ ነዓር ሙሰለሕ ወዱ ለህለው ቅዋት መዓረደት፣ ለሕርያን ተምሲልየት ቱ እት ልብሎ ወሱፉ እት ህለው፣ አምሪካ ወእትሓድ አውሮጳ ህዬ ምን ዐዳለት ባራ ቱ እት ልብሎ እግለ ፍገሪት ናይለ ሕርያን ናክራሙ ህለው። ምናተ ርኢስ ባሸር አልአሳድ፣ ሸዐብ ሱርያ ሕርያኑ ቅሩር ሰበት ሀለ፣ ሸርሕ ወአረእ ድወል ምውዳቅ ጸሓይ መዓነት አለቡ እት ልብል ሸርሐዩ። ከገድም ሓይሳም ሙተቅብለትነ ለእግል ዮም ድሉይ ለዐለ አክባር ቀበት ዐድ ወካርጅ ዲብ ልታም ሀላ። ወእብ እንክርነ ደሐን መየው። ሓይሳም።